ཇུ་ཞུས་ཏེ། དེ་རིང་ཡང་ལན་ཅིག་ཏེ་ནེ་ང་ཉེ་ཞ་ཚང་མའི་མདུན་ལ་ཡང་བརྙན་འཕྲིན་ཆུན་ཅིག་ཁུར་ཏེ་ཡོངས་སོད། ངའི་རེ་བ་ཏེ་བོ་བོར་ཡིན། ཉེ་ཞ་ཚང་མ་བདེ་མོ་ཟིག་སིན་ཡང་འི་བོ་མ་ཡ་ཚང་མ་ཁྱབ་བཅུག་སྟེ་འི་བོ་ཁྱེར་ཏེ་ནང་དགེ་བའི་རྒྱུ་ཞིག་ག་དོན་དང་ལྡན་མཁན་ཞིག་གྱུར་བཅུག་ཅེས་སི་ངའི་རེ་བ་ཅོ་ཡིན། སོང་པ་སང་ཏེ་ནེ་ཅིའི་སྐོར་ལ་ང་ཏང་ཚང་མ་ཏེ་ནེ་གྲོས་བསྡུར་ཅོ་ཡིན་ཞུ་བ་ཉམ་པོ་ཏེ་ནེ་ང་ཏང་ཚང་མ་ལ་དྭགས་སི་ནང་པ་ལྗོངས་ལ་ཐད་པོ་ན་དགའ་མོའི་སྤེ་ར་ཞིག་ཡོད་དེ་ནོག། ཀ་བོ་ཁྱེར་ཏེ་ན་ང་ཏང་ཚང་མ་ཐུགས་རྒྱུས་ཡིན་ནོག། ཏེ་ལ་དྭགས་སི་ཇོ་ཁང་བོ་ལ་ཡོད་ཁན་ཇོ་ཁང་བོ་ཏེ་ནེ་གོ་མ་ནེ་ཏེ་ནེ་གསར་བཞེངས་མཛད་ཅེན་ཟེར་ཏེ་ཏེ་ནེ་ཏེ་བོའི་ཁ་ཐོག་ག་ཁོང་ནེ་ཕྱག་ལས་མང་པོ་ཞིག་ལྷུར་ལེན་ཡོད་དེ་ནོག། སོང་པ་སང་ཏེ་ནེ་ཏེ་བོ་དང་འབྲེལ་ཏེ་དེ་རིང་ཡང་ཏེ་ནེ་ངའི་མི་མང་ལ་ཞུ་བ་ཞིག་དྲན་སྐུལ་ཞུ་བའི་ཆུན་ཅིག་ཁུར་ཏེ་མཇལ་ཏེ། སོང་པ་སང་ཏེ་བོའི་ཕིའ་ཏེ་ནེ་ང་ཏང་ད་ཅི་དགོས་འཛོམས་ཡོད་ཀྱག་ཞུ་བ་ཉམ་པོ་ཏེ་ནེ་དངུལ་ལོག་སི་དགོས་འཛོམས་མ་མང་པོ་དགོས་འཛོམས་ཡོད་ཀྱག་ཟེར་ཅིག་དང་ང་ཏང་ཚང་མ་ཐུགས་རྒྱུས་ཡིན་ནོག། ཡང་ཡུལ་སོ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 ་ཇི་སི་ཨེམ་བརྒྱུད་དེ་ཏེ་ནེ་ཌོ་ནེ་ཤན་ཡང་ན་ཞལ་འདེབས་པའི་དེབ་བོ་སླེབས་ཡོད་ཀྱག། ཡང་ཉེ་ཞ་བོ་ནེ་ག་ཟུག་ཞིག་སལ་ནང་སལ་ཏེ་ཡོད་ཀྱག། ད་ཡིན་ནའང་ཏེ་བོའི་ཁ་ཐོག་ཅི་ཡ་ཅོ་གོས་བྱུང་ཞུ་བ་ཉམ་པོ་ཏེ་ནེ་མི་མང་པོ་ཞིག་ཏེ་ཟུག་རིགས་ཡོང་འདུག། ལ་དྭགས་ནང་ཚོགས་ལ་ཞལ་འདེབས་པའི་དགོས་འཛོམས་མེད་ཀྱག། ལ་དྭགས་ནང་ཚོགས་སི་ན་པེ་ནེ་མང་པོ་ཡོད་ཀྱག། ཕག་སུབ་ཟ་ཁན་ནང་མང་པོ་ཡོད་ཀྱག་ཟེར་ཏེ་ཏེ་ནེ་འི་གསར་བཞེངས་ངི་དགོན་པ་བོའི་ཕིའ་ཏེ་ནེ་དངུལ་ལོག་སལ་ཁན་གུན་ནི་ཁ་ཐོག་གང་ཏེ་ནེ་མང་པོ་ཞིག་རྣམ་རྟོག་དགྲ་ལངས་ཙོགས་ཤིག་ལངས་བཅུག་སྟེ་འདུག་སམ་མ་རག། སོང་པ་སང་ཏེ་བོའི་ཁ་ཐོག་ངས་ང་རང་ག་ཟུག་ཞིག་ཧ་གོ་སལ་ཆ་ཅིག་ངས་ཅོ་ཡིན་སམ། ངས་ཏེ་བོ་སམ་ཅེས་རག་ཟ་འགྲོ་མེད་འགྲོ་ཏེ་བོ་ཁྱེར་ཏེ་ནང་སྤེ་ར་ཉིས་པ་ནོག། ཡིན་ནའང་རང་ངི་ཕྱོགས་ནེ་ཏེ་ནེ་ཀུན་སློང་བཟང་པོ་རང་ཉམ་པོ་ངེ་ཞའི་ཌོ་ནེ་ཤན་བོ་ཕྱག་སྐྱེད་དེ་སལ་ལ་མཛད་དེ་ཞུ་བ་ཕུལ་ཅེན། ད་དེ་རིང་ཕྱག་སྐྱེད་དེ་སལ་མཛད་ཉམ་པོ་ནོ་ནོ་ཡང་ཅིག་ཅིག་ཟེར་བཅུག་སྟེ་མ་ནེ་སམ་ཁན་ནི་ཐུགས་ཡིད་ལ་མང་པོ་ཞིག་འཁོར་ར་འགྲོ། ཏེ་བོ་མན་ངའི་བི་ང་པར་སོ་ནལ་ངའང་ཁག་ཞིག་ཡིན་ནོག། ཞག་དུང་མི་མང་སི་མདུན་ལ་ཅི་གཏོང་ཞིག་ཟེར་རེ་འདུག་པ་སང་། འི་བོ་གི་ད་ལན་བོ་ཁྱེར་ཏེ་ང་རེ་ཆོས་ནང་ཏེ་ང་རེ་བསྟན་པ་བོ་སྲུང་ཅེས་སི་མ་ཁང་བོ་བཞེངས་ཅེས་ལ་གཞན་དངུལ་རོགས་སི་རོགས་ཆེན་མོ་ཞིག་ཅོ་ཉན་ན་མེད་ནའང་ཏེ་ནེ་མི་མང་ལ་ང་རེ་བསམ་འཆར་བོ་མངོན་བཅུག་སྟེ་རོགས་ཤིག་ཅོ་ཡིན་སམ། སོང་པ་སང་ད་ང་ཏང་འི་བོ་གསར་བཞེངས་པོ་ད་ལོ་ཚུགས་པ་ཅི་ལུས་ཀྱག་ཟེར་ཁན་ནི་སྤེ་ར་ཡོད་དེ་ནོག། ཏེ་མན་པ་ཏེ་ནེ་ང་ཏང་ཤིག་ནང་འགྲིག་སྟེ་ན་མ་ནོག་ཟེར་ཁན་ནི་མང་པོ་ཞིག་ཡོད་དེ་ཏེ་བོ་རྣམ་རྟོག་སེལ་ཏེ་དག་ས་ང་ཏང་གསར་བཞེངས་སི་ཁོ་ནེ་ལ་སི་ཚིར་ཀ་འགྲུལ་ཡོད་དེ་ནོག། ད་ཐད་པའི་སྤེ་ར་བོ་ང་ཏང་མི་མང་ཚང་མའི་ཕིའ་ནོག་སམ་མ་རག། དེ་རིང་ཅབ་ཀེ་སི་ཕྲུ་གུ་ཞིག་ཕིའང་སོ་དེ་ཅན་ནི་སྤེ་ར་ནོག། ཏེ་ནེ་མི་ཆི་མི་ཞིག་ལོ་80 90ལོན་ཁན་ཞིག་ཕིའང་སོ་དེ་ནང་སྤ་ནི་སྤེ་ར་ནོག་སམ་མ་རག། ཅི་ཞུ་བ་ཉམ་པོ་དགེ་བ་ཅོ་ཅེས་སི་ཕིའང་ཚོགས་ཤིག་བསགས་སེ་ཡོང་དགོས་ས་ནོག། བླ་མ་འོ་ནེ་གསུང་ཞིག་དང་ཡོད་དེ་ནོག། སོང་པ་སང་ང་ཏང་ཚང་མས་ཚོགས་བསོད་ནམས་བསགས་ཏེ་ང་ཏང་རང་ངི་ཏེ་ནེ་ཆོས་ཅོ་ས་ཀ་བོ་ཁྱེར་ཏེ་ན་བསྟན་པ་དར་ཅེས་སི་ཏེ་ནེ་ང་ཏང་ཁང་པ་ཞུ་ན་འགྲིག་སོང་། ད་ང་ཏང་སངས་རྒྱས་སི་བཞུགས་ཁང་ཙོགས་པོ་ཀ་བོ་ཁྱེར་ཏེ་ན་མཆོད་ཁང་ཞུ་ནོག། ཀ་བོ་ཁྱེར་ཏེ་ན་ཀ་བོའི་ནང་ཀོ་ང་ཏང་རིན་པོ་ཆེ་ཕེབས་ཏེ་བཀའ་སློབ་སལ་ཀ་བོ་ང་ཏང་ནི་དགོན་པ་ཞུ་ར་ཞུ། འོ་ཏེ་བོ་ཁྱེར་ཏེ་ན་ད་སྔོན་ལ་བཞེངས་ཁན་ནི་སང་འཇོག་བདེ་ཡ་རིག་ཟད་ཆེ་ཡ་རིག་ཀ་བོ་ཁྱེར་ཏེ་ན་དུས་དང་བསྟུན་ཏེ་འགྱུར་བ་ར་ཉམ་པོ་སིག་ཅེས་སི་སྐབས་ཐོབ་སྟེ་ནོག་སམ་མ་རག། སོང་པ་སང་ངས་ཏེ་བོ་སམ་ཅེས་རག། ཉེ་ཞ་སུ་ཀ་ཅིག་གི་སྒྱེ་མོ་5སལ་ལ་འགྲོ། 10སལ་ལ་འགྲོ། 100སལ་ལ་འགྲོ། 1000སལ་ལ་འགྲོ་ན་ཉེ་ཞ་འོན་ལ་རང་རེ་ཏེ་ནེ་ཚེ་སྔན་མའི་ཚོགས་བསགས་པའི་འབྲས་བུ་མིན་ཏེ་ནོག་སམ་མ་རག། ཏེ་འབྲས་བུ་བོའི་བཞག་སྟེ་ཡང་ཚོགས་བསགས་ཅེས་སི་ཏེ་ནེ་སྐབས་མ་བཟང་པོ་ཐོབ་སྟེ་ནོག་སམ་མ་རག། ད་ནོ་ནོ་རེ་སམ་མ་འགྲོ་ཡ་མི་ཆི་མི་ཡང་སམ་མ་འགྲོ། ད་སྒྱེ་མོ་100ཁྱེར་ན་ཁྲེལ་ཆེ་རག་པ་ཧ་ལ་སམ་ཁན་ཅིག་ཡོང་ན་ཏེ་བོ་ཁྲེལ་དགོས་མེད་དེ་ནོག་སམ་མ་རག། ཉེ་ཞའི་སྒྱེ་མོ་1ཕུལ་ལ་འགྲོ། 100ཕུལ་ལ་འགྲོ། 1000ཕུལ་ལ་འགྲོ། ཏེ་བོའི་ཀ་ཆ་ཅེས་མ་རག་ལ་ཅེས་མེད་དེ་ནོག་པ། ཡིན་ནའང་ཉེ་རང་ཀུན་སློང་ཀ་ཟུག་ཞིག་ཁུར་ཏེ་སྤུ་ལུག་ཏེ་བོ་བདེན་པའི་ཏེ་བོའི་ཀ་ཁ་ལེབ་ཅེས་ཟེར་ཏེ་ནོག། སོང་པ་སང་ངས་ཏེ་ཟུག་ཤིག་ཡང་ཏེ་ནེ་ང་ཏང་ཨེལ་བི་ཡང་ཞུ་བ་ཕུལ་ཅེས་རག། ཉེ་ཞ་འོ་ནི་ཌོ་ནེ་ཤན་བོགས་ཤིག་མཛད་ཟེར་ཏེ་ཕི་ལོག་པའི་ཁ་ངས་སམ་མེད་ན་ཅོས་དང་ཡོད་འགྲོ་སམ་མ་རག། ཏེ་བོ་ནི་སྐེ་ནར་རིག་དང་ཉམ་པོ་སྐེ་ནར་རང་ཏང་སེ་ཡོད་དེ་ནོག། ད་བོགས་པོ་ཅོ་ཨ་ཉམ་པོ་ཏེ་ནེ་ང་ཏང་སར་དར་རུ་ནི་ཌོ་ནེ་ཤན་ཏང་ན་བོགས་པོའི་ནང་བླུགས་ཏེ་ཆ་ནོག། ཅང་པབ་ལིཤ་ཅོས་སེ་ཏང་ནོག་ལེ། འོ་ན་ཙོགས་ང་ཏང་སྒྱེ་མོ་5པ་10པ་དེ་རིང་སྒྱེ་མོ་100ཙོགས་ཤིག་ཐེ་བིག་ཙོགས་ཤིག་ཡོད་འགྲོ་ཡ། ཏེ་མན་པ་ཡག་ཞིག་ངས་ད་དེ་རིང་ང་སྒྱེ་མོ་100ཕུལ་ཉན་རག་པ་སམ་ན་སྒྱེ་མོ་100པོ་ཏེ་བོགས་པོའི་ནང་ངས་ལེ་ཅོ་ཁང་སྐོར་ར་སྐོར་ར་སྐྱོད་ད་ཉམ་པོ་སལ་ནང་འགྲིག་སེ་ནོག། ཡང་ན་དེ་རིང་ཅི་ལོ་ཁ་ཅིག་སང་རུ་ངས་500་བཏང་བསམ་ན་དེ་བོ་དེ་ཌོ་ནེ་ཤན་བོགས་སི་ན་བླུགས་ན་ཁེ་ཏེ་ན་དེ་བའི་ནང་ཁོ་དེ་ཐིགས་པ་ཚག་པ་རྒྱ་མཚོ་ཟེར་ཚོ་མང་པོ་ཞིག་འབྱོར་ར་ནོག། དེ་བའི་ཁ་ནས་སུས་བཏང་སུས་མ་བཏང་ཟེར་མཁན་བོ་རྒྱུས་ཆ་ཅེས་མ་ནོག། ངས་བསམ་པས་ན་དེ་རྒྱུས་མ་ཆ་ནང་འགྲིག་སེ་ནོག་བསམ་མ་རག། ཅི་ཞུ་ཉམ་པོ་མེད་ཁ་མེད་ཅིག་ཅེ་ཤོ་ཤ་ཅོས་ཏེ་ཏན་ཏན་ནན་ཅིག་དང་འབྲེལ་བ་ཕུལ་ཅེས་པོ་ངས་བསམ་པས་ན་རྒྱལ་ལ་ཞིག་མན་འགྲོ། གཞན་ད་ཕན་ཞིག་ད་ཐོགས་ཡོད་འགྲོ་པ་ཡིན་ན་དེ་བོ་ཁེ་ཏེ་ན་ཆོས་སི་མདུན་ལ་དེ་ནི་རྒྱལ་ལ་ཞིག་ག་ཙམ་ཞིག་ཆོས་ཤིག་གྲུབ་དགོས་ཤིང་དེ་ཟུག་ཞིག་གྲུབ་པ་མེད་འགྲོ་བསམ་མ་རག། དེ་སོང་པ་སང་ངས་ཞུ་བ་ཕུལ་ཅེས་ཟག་ཉེ་ཞ་ཚང་མ་སུ་ཀ་མི་མང་ཚང་མ་དེ་བོ་ཞུ་བ་ཕུལ་སེམས་བསྐྱེད་དེ་དེ་ནི་ང་ཏང་སེམས་ཐད་དེ་ཉེ་ཞ་རང་རེ་ཚོགས་བསགས་པའི་འབྲས་བུ་ནོག་བསམ་སྟེ་དེ་ནི་ཇོ་ཁང་གསར་བཞེངས་ཟེར་བའི་རོགས་རམ་ས་ལ་མཛད། ཀ་བ་བརྒྱུད་དེ་དེ་ང་ཏང་ཨི་ཇོ་ཁང་བོ་དེ་ནི་ལོ་གཅིག་གཉིས་སི་ནང་ཀོ་གསར་བཞེངས་གྲུབ་སྟེ་དེ་ང་ཏང་ཚང་མ་ཡང་དེ་ན་བའི་ནང་ཀོ་མི་ནི་500་ཤོ་ན་ད་ལོ་1000་ཤོང་སྟེ་དེ་ན་ས་བའི་ནང་ཀོ་བཀའ་དབང་བཀའ་ཆོས་དེ་ནི་ང་ཏང་བླ་མ་འོ་ནི་ཕྱོགས་ནས་ཡང་དེ་ན་གཙོ་བོ་དེ་ནི་སྐྱབས་མགོན་འོ་ནི་ཕྱོགས་ནས་ང་ཏང་བཀའ་དབང་བཀའ་ཆོས་ཞུ་ཅེས་ཟེར་དེ་ནི་རེ་སྨོན་ནང་སྨོན་ལམ་མང་པོ་ཞིག་ད་དགོས་ཤེས་ཙང་ཡིན་ནོག་བསམ་མ་རག། གལ་ཏེ་ལོ་ཁ་ཅིག་ན་བཞེངས་གྲུབ་མཛད་ད་ཡོད་ན་དེ་ནི་ང་ཏང་ཚང་མའི་ཕི་ཡང་སྐྱིད་པོ་ནང་དགའ་མོའི་སྤེ་ར་ནོག་བསམ་མ་རག། གཞན་ལུས་ས་ནོག་ཟེར་ཏེ་མན་ལོ་རིང་མོ་ཞིག་ནས་གྲུབ་གྲུབ་བ་ནོག། ཡིན་ན་ཨ་ཟུག་ཨུ་ཟུག་ཅོས་ཏེ་གྲུབ་བ་ནོག། དེ་སང་ང་ཏང་ཚང་མ་ལོག་སྟེ་རབ་ལོག་རུབ་ལོག་ཅོས་ཏེ་ཌོ་ནེ་ཤན་བོ་སེམས་ཕོད་དེ་ས་ལ་ཡོད་ན་དེ་བོ་ཁེ་ཏེ་ན་མགྱོགས་པའི་ནང་ནས་མགྱོགས་པ་སྒྲུབ་ཅེས་སོང་ནོག། མགྱོགས་པ་ཙམ་ཞིག་མགྱོགས་ས་སྒྲུབ་ན་དེ་ཙམ་ཞིག་ང་ཏང་ནང་ཚང་མའི་བསོད་བདེ་བསོད་ནམས་ཡིན་ནོག་བསམ་ཅེས་ཟག། སོང་པ་སང་ངས་མི་མང་ཚང་མ་ཞུ་བ་ཉེ་ཞ་ཌོ་ནེ་ཤན་ཙམ་ཞིག་སལ། ད་ངས་འདི་ཞག་བཏང་ཚར་པ་བསམ་ཚེ་བཞུགས་སོང་ན་དེ་བོ་མེད་དེ་ནོག། ཉེ་རང་ངོ་ནས་ཡང་ཇི་སི་མེམ་བར་རུ་ན་ཞུ་བ་ཕུལ་ཏེ་དེ་ནི་ཁོང་ངོ་ནས་ཆ་ག་ས་ལིག་ཏེ་ནོག། དེ་མ་ནས་ལས་ཡོང་རེད་པའི་ཁ་དེ་ནི་ང་ཏང་ཁོང་ངོ་ནས་ཀ་མི་ཊི་ཡོད་དེ་ནོག། དེ་ནི་ QR code ཡོད་དེ་ནོག། དེ་ཁ་ནས་ཞལ་འདེབས་སལ་ནང་འགྲིག་ཏེ་ནོག་བསམ་ཅེས་ཟག། སོང་པ་སང་ངས་ཞུ་བ་དེ་ན་བིན་ཉེ་ཞ་ཚང་མས་ཨི་སྐབས་བཟང་པོ་བོ་ཞུན། ཨི་ང་ཏང་ཚོགས་བསགས་ཅེས་སི་ན་བཟང་པོ་བའི་ཨི་སྐབས་བཟང་པོ་བོ་ཁེ་ཏེ་ན་བཀོལ་ལ་མ་ས་ལ་ཧ་ངས་དེ་ཟ་ནས་ཌོ་ནེ་ཤན་ཉེ་བཏང་སྤེ་ན་བསམ་མཁན་ཞིག་འགྱོད་པ་མི་ལུས་ཤེས་ཟིག་ཕི་ཡ་ད་ལན་ས་ལ་ཙ་ཅི་ཡ་ཞུ་ཉམ་པོ་ཨི་ཇོ་ཁང་བོ་གྲུབ་པ་གྲུབ་སྟེ་ཇོ་ཁང་བའི་ནང་ཀོ་དེ་ནི་ང་ཏང་ལོ་100་200་ཙམ་ཞིག་ལུས་ས་ན་དེ་ཙམ་ཞིག་བྱིན་རླབས་ལོང་ཡོང་ཅེས་ཟེར་ཏེ་ནོག། དེ་ཙམ་ཞིག་ང་ཏང་དགེ་བ་ཡོང་ཅེས་ཟེར་ནོག་བསམ་མ་རག། གཞན་དགེ་བ་ཡོང་ཅེས་ཟེར་ནོག་ཟེར་ར་ཡོད་ན་ཐ་ན་ཏང་ཙེག་སེམས་ཟེར་ན་ནི་དགེ་བ་ཡོང་ནོག་བསམ་མཁན་ནི་འདོད་པ་ཞིག་ཡ་སི་ཡོད་མེད་འགྲོ་པ་ཡིན་ནའང་ད་ལྟ་སེ་མཐར་ལྟ་སེ་ཁྱ་ཉམ་པོ་དེ་ནི་དགེ་བ་བསགས་ཅེས་སི་ཐབས་པོ་ཁེ་ཏེ་ན་དེ་ནི་མི་ཡ་བཏང་མ་བཏང་ན་བསམ་མེད་ན་བོགས་ཤིག་ཅོས་ཏེ་བོགས་ན་ལུག་ཡིན་ཆ་ཉམ་པོ་དེ་ནི་བོགས་ག་ཡིན་ཅི་ར་ཁོ་ནི་འཐེན་ཅེས་ཟེར་ནོག། 10་ས་ལ་འགྲོ། 5་ས་ལ་འགྲོ། 1000་ས་ལ་འགྲོ། 10000་ས་ལ་འགྲོ། དེ་བས་ངས་ཉེ་ཞ་ཚང་མ་ཞུ་བ་ཡིན། དེ་ནི་ཌོ་ནེ་ཤན་བོ་ཙམ་ཐུབ་ཉན་ན་མ་ཡ་ཚང་མ་ས་ལ་མཛད་ཟེར་ཏེ། ཡང་སྟིང་མ་བི་ཌིའོ་ཆུང་ཅིག་ཁུར་ཏེ་མཇལ་ལེན། དེ་ཚུགས་པ་ཉེ་ཞ་ཚང་མ་ཁམས་བཟང་བཞུགས་ལོ། ཇུ་ལེ།